Department of Youth Services and Sports के जानिब से आप सभी लोगों का यहाँ पे Zonal Level Inter School Tournament for Under 14 Years Boys Girls of Leh, Chushot, Kharo, Nyoma and Durbuk Zone for the year 2023-24 के इस ओपनिंग फंक्शन में खुशामदीद करता हूँ। वेलकम। इसके बाद आज के इस प्रोग्राम को By abiding all the rules and regulations governed by them for the glory of our region, state, and nation. ང་ཏང་ན་ནིང་ཡང་ང་ཏང་ཧི་ལིང་ཧོ་ལིང་ཅེ་ན་ཅོ་གོས། ཅ་ཟ་ན་ན་ནིང་པེ་ནེ་བོ་མར་དེ་མིག་ཅོས་སེ་ཨེ་པྲུབ་མ་སོང་སྤ་སང་ན། ཏེ་ད་ན་ནིང་ན་ང་ཏང་སོ་རེ་ནུ་དུག་པ་ན་ནིང་དགུན་ཇ་ང་ཏང་མང་ཉུང་ཇ་ང་ཏང་ཅོ་ཉན། ཨིན་ནའང་ད་ལོ་བོ་ང་ཏང་ཙམ་ཞིག་ཉན་ན་མགྱོགས་པ་པེ་ནེ་ཡང་མགྱོགས་པ་ལེབས་སེ་ཏེ་ནེ་ཊུར་ན་མེན་ཊ་ནང་ནང་མགྱོགས་པ་ཅོ་ཅེས་སེ་ང་ཏང་བརྩོན་འགྲུས་ཅོས་སེ་དེ་རིང་གི་ན་ང་ཏང་ཨི་ཀ་ཧའི་སྐུལ་ཚང་མས་ཨི་ཀ་ཨོ་པ་ནིང་མོ་དག་ས་དེ་རིང་ནེ་ཕར་ལ་ཞག་མ་གསུམ་བཞི་ང་ཏང་འགྲུལ་ཅེས་སེ་ནོག། ངའི་ཕྱོགས་ན་ཕྲུ་གུ་ཚང་མ་ཙམ་ཞིག་ཨི་ཀ་པར་ཊི་སི་པེཊ་མཛད་ཅེས་ལ་སྐྱོད་ཚོད། ཙམ་ཞིག་སྐུལ་ཨི་ཀ་སྐྱོད་ཚོད་ཚང་མ་ཏེ་ན་ཞུ་བ་ཨིན། ཙམ་ཞིག་ཉན་ན་ང་ཏང་རྒྱལ་ལ་སང་རྒྱལ་ལ་ཅོས་སེ་རྩེ་ལོ། རང་རང་སྐུལ་ལོ་རྒྱལ་ལ་ཅོ་ལོ། རང་ཁེ་ཙ་ན་ཙམ་ཀ་གེམ་ཞིག་ན་ཀ་ས་ལེང་ཞིག་ན་ཁག་ནེ་ནེ་ཏེ་བོ་རྒྱལ་ལ་སང་རྒྱལ་ལ་རྩེ་ཅེས་སེ་བརྩོན་འགྲུས་ཅོ་ལོ། ཅ་ཞུ་ན་ཁྱོ་ཞ་ཚང་མ་ཡོང་ཅེས་ནེ་ཁེ་ཙ་ན་ང་ཏང་ལ་དྭགས་སི་ས་ལེང་སྤ་ཨིན། ལ་དྭགས་སི་ཁེ་ཙ་ན་ང་ཏང་ཁོ་སྤོརཊས་མེན་ཅི་ཌི་སི་པི་ལིན་ཅིག་ན་ཨིན་ན་ཏེ་ཚང་མའི་ནང་རྒྱལ་ལ་ཅོས་སེ་བརྩོན་འགྲུས་ཅོ་ལོ། ང་ཏང་ཡུ་ཊི་གྱུར་པ་ནེ་ཕར་ལ་ང་ཏང་ས་ལེང་སི་ཐོག་ཁ་ཁེ་ཙ་ན་སྐབས་མ་མང་པོ་ཐོབ་སེ་ཨིན། ང་ཏང་ནེ་ཤ་ནལ་ལེ་ཝལ་རྩེ་ཅེས་སེ་ག་ལ་ང་ནེ་ཤ་ནལ་ལེ་ཝལ་རྩེ་ཅེས་སེ་ཁེ་ཙ་ན་སྐབས་མ་དཀོན་མོ་ཐོབ་ཡོད་པིན། ཨིན་ནའང་ཡུ་ཊི་གྱུར་པ་ནེ་ཕར་ལ་ང་ཏང་སྐབས་མ་མང་པོ་ཐོབ། ཐ་ལང་ཐོབ་བ་རག། ཨིན་ནའང་ཏེ་ན་ངའི་ཕྱོགས་ན་ཏེ་ན་ཞུ་བ་ཨིན། ང་ཨིན་འགྲོ་ཡ་ཌི་པཱརཊ་མེནཊ་ཀ་ཏེ་ཤི་ཌི་པཱརཊ་མེནཊ་ཨིན་འགྲོ་ཡ་ང་ཏང་ཡུ་ཊི་ལེ་ཝལ་ལ་ཀ་མོ་སི་སུན་ཨིན་འགྲོ་ཡ་སེཀ་རི་ཊ་རི་སཱབ་ར་བིན་དར་སར་ཨིན་འགྲོ་ཚང་མའི་ཕྱོགས་ན་ཏེ་ན་བརྩོན་འགྲུས་པིན། ཙམ་ཞིག་ཉན་ན་ང་ཏང་སྐུལ་ལི་ཕྲུ་གུ་ནུ་ཤར་ཅུ་ཅེས། ཕྲུ་གུ་ནུ་ཤར་ཅུ་ན་ཆེན་མོ་སོང་སེ་ཁེ་ཙ་ན་ལོ་གཉིས་གསུམ་སྟིང་ནེ་ཁེ་ཙ་ན་ཏེ་རྒྱལ་ལ་རྒྱལ་ལ་རྒྱལ་ལ་གྱུར་རེ། ཏེ་ནེ་ང་ཏང་ནེ་ཤ་ནལ་ལ་གྱེན་འགྲོ་ཡ་སི་ཊེཊ་ལ་གྱེན་འགྲོ་ཡ་ཛོ་ནལ་ལ་གྱེན་འགྲོ་ཚང་མའི་ཀ་རྒྱལ་ལ་གྱུར་རེ། ང་ཏི་ལ་དྭགས་པོ་མིང་མོ་དུན་ལ་ཁྱེར་ཅེས། ཁྱོ་ཞ་ཚང་མ་ཏེ་ང་ཏང་ཨི་སྤོརཊས་སི་ན་ང་ཏང་ཀེ་རི་ཡར་ཅིག་དོད་ཅེས་ཤིག་ཏེ་ཟུག་ཐོག་ཁ་ཁེ་ཙ་ན་ཐུགས་བསམ་ཚང་མས་སལ་ལོ། ང་ཏང་ཨོ་ཕི་ཤལ་ཙམ་ཞིག་བཞུགས་སེ་ན་པི་ཨི་ཊིས་ན་པི་ཨེམ་ཙམ་ཞིག་བཞུགས་སེ་ན་ཁོང་ཚང་མ་ཏེ་ན་ཞུ་བ་ཨིན། ཙམ་ཞིག་ཉན་ན་ཕྲུ་གུ་ལ་སྐུལ་ལི་ནང་ཀོ་ང་ཏང་པེག་ཊིས་མ་སང་མ་ཙམ་ཞིག་ཉན་ན་ཌི་སི་པི་ལིན་ཅི་ཅི་ན་ང་ཚོ་བཟང་ཕྲུ་གུ་རེ་རེ་ང་ཏང་སེ་ཊྲེན་ཅོ་ཅེས་སེ་བརྩོན་འགྲུས་ཅོ་ལོ། Under 17 boys, girls of the Leh, Chushot, Kharo, Nyoma and Durbuk zone for the year 2023-24 open. 39, service change. ཏེ་ནེ་དེ་རིང་ནེ་ཕར་ལ་ཨིན་ཊར་སྐུལ་ཊུར་ན་མེནཊ་ཀ་བོ་ཁེ་ཏེ་ནང་ཛོ་ནལ་ལེ་ཝལ་ཨིན་ནོག་ལེ། ཏེ་ནེ་ལེ་ཆུ་ཤོད་ཁ་རུ་ཉོ་མ་དུར་བུག་ཨི་ཛོན་ལྔ་ཀེ་བར་ལ་ཏེ་ནེ་ཛོ་ནལ་ལེ་ཝལ་ཧའི་སྐུལ་ཊུར་ན་མེནཊ་སོང་སྟེ་ནོག། ཨིན་ནའང་ཏེ་ནེ་ཨིན་ན་ཛོན་ལྔ་ཀོ་ནེ་པྲའི་ཝེཊ་སྐུལ་ནང་གོ་མེནཊ་སྐུལ་ཚང་མའི་ཁག་ནེ་འཇིག་ཏང་ནོག་ལེ། ཀ་ན་ལག་བག་ཊིམ་སུམ་ཨ་ཟུག་གི་སྐུལ་ 30 ཞིག་ཁག་ནེ་འཇིག་ཏང་ནོག། ཏེ་ནེ་ཨི་ཊུར་ན་མེནཊ་མི་ནང་ཨར་ཅི་རི་ཝོ་ལི་བོལ་ཧེན་བོལ་ནང་ཊེ་བལ་ཊེ་ནིས་ཡོད་དེ་ནོག། ཡང་ཏེ་བོ་མན་པ་ཏེ་ནེ་ཡང་ཨེ་ཐི་ལེ་ཊིགས་ཨི་ཝེནཊ་སི་ནང་ནེ་ར་ནིང་ཨི་ཝེནཊ་ནང་ཐྲོ་ཝིང་ཨི་ཝེནཊ་ནང་ཡོད་ཀྱག། ཏེ་ནེ་ཨིན་ན་ཊུར་ན་མེནཊ་བོའི་ནང་ནེ་ཏེ་ནེ་ང་ཏང་ཕྲུ་གུ་སེ་ལེག་ཤན་ཆ་ཅེས་ཨིན་ནོག་ཛོ་ནལ་ལེ་ཝལ་ཀ། ཏེ་ནེ་ཀ་ཟུག་ང་ཏང་སྔན་ལ་ཛོན་གཉིས་ཀ་ནེ་ཁལ་ཚེ་ནང་ནུབ་ར་གཉིས་ཀའི་ཛོན་ནི་ནང་ཨི་ཊུར་ན་མེནཊ་ཚང་མ་སོང་ཚར་ཏེ་ནོག། ཏེ་ནེ་ད་དག་ས་འི་ཛོན་ལྔ་ཀའི་བར་ལ་ལེ་ཀ་སྐྱོད་ནི་ཟེར་ནོག་ཇུ། ཏེ་ནེ་ནང་ནེ་ཕྲུ་གུ་ཚང་མ་ཏེ་ནེ་ང་ཏང་ཊེ་ལེནཊ་སརཆ་ཅོ་ཅེས་ནོག། ཏེ་ཅོས་ཏེ་ང་ཏེ་སྟིང་ནེ་ཨིན་ཊར་ཛོན་ཆ་ཅེས་ཟེར་ནོག། ཨ་ཛོན་ཉིས་ཀོ་ནང་ཕྲུ་གུ་བོ་ཏེ་ཏེ་ནེ་འི་ཀ་སེ་ལེག་ཤན་སོང་སྟེ་ང་ཏང་ལེ་ཌིས་ཊྲིག་གི་ཊིམ་ཅིག་དོད་ཅེས་ཟེར་ནོག། ཏེ་ནེ་ཏེ་ཌིས་ཊྲིག་གི་ཊིམ་བོ་དོད་དེ་ནང་ཏེ་ནེ་ང་ཏང་ཏེ་སྟིང་ནེ་ཨིན་ཊར་ཌིས་ཊྲིག་ཟེར་ནང་ཀ་བོ་ཁེ་ཏང་ལ་དྭགས་ཡུ་ཊི་ནང་ལེ་ནང་ཀར་གིལ་ཡོད་དེ་ནོག་ལེ། ཏེ་ནེ་ལེ་ནང་ཀར་གིལ་ལི་ཌིས་ཊྲིག་ཉིས་ཀའི་བར་ལ་ཏེ་ནེ་ཨིན་ན་ཀེ་ཊ་གོ་རི་གསུམ་ཀའི་ནང་ཆ་ཅེས་ཟེར་ནོག། Under 14 years, under 17 years ནང་ under 19 years ཞུས་ཏེ་ཀ་བོ་ཁེ་ཏང་མི་ཌལ་སྐུལ་ཧའི་སྐུལ་ནང་ཧའི་སེ་ཀེན་ཌ་རི་སྐུལ་ལི་ནོག་ལེ། ཏེ་ནང་ནེ་ལ་དྭགས་ཡུ་ཊི་ཊིམ་དོད་ཅེ་ན་པོ་ཏེ་ནེ་ཡོང་ཅེས་ཅན་ཏེ་ནེ་གུན་གུན་ནི་ནང་མང་ཆེ་ང་ཏང་དག་ས་ནེ་ཤ་ནལ་སྐུལ་གེམས་ཟེར་ནང་སྐྱོད་ད་ནོག། ལོ་གཉིས་གསུམ་ཅིག་ནེ་ཕར་ལ་ང་ཏང་མ་ནེ་མ་ཆ་ནོག་ནེ་ཤ་ནལ་སྐུལ་གེམས་མང་། ཏེ་ནེ་ཐད་པའི་སྤེ་ར་ཏེ་ནོག་གི་ད་ལོ་ཡོང་ཅེས་ཅན་དུས་གུན་ནི་ན་ཨིན་ན་གུན་ནི་ན་ཏེ་ནེ་ནེ་ཤ་ནལ་སྐུལ་གེམས་ཆ་ཅེས་ནོག་ལེ། ཏེ་ན་ཏེ་ང་ཏང་ལ་དྭགས་ཡུ་ཊི་ནེ་སྐུལ་ལེ་ཝེལ་ཀ་ང་ཏང་ཕྲུ་གུ་མང་པོ་ཞིག་ནེ་ཤ་ནལ་སྐུལ་གེམས་མ་སྐལ་ཉན་ཅེས་ནོག། མ་ང་ཏང་ཨིན་ན་ང་ཏང་དུས་ཀ་དུས་གུན་ནི་ན་སྐུལ་ལེ་ཝེལ་ཀ་ང་ཏང་མ་སྐལ་ནང་ནེ་ཤ་ནལ་ཨོ་པན་ཀ་ང་ཏང་ཐུགས་རྒྱུས་སུ་ནོག། ཚང་མ་མི་མང་ཚང་མ་ཐུགས་རྒྱུས་སུ་ནོག། ང་ཏང་ཧར་ཨི་ཝེན་ནི་ན་ང་ཏང་ནེ་ཤ་ནལ་ཨོ་པན་ཀེ་ཊ་གོ་རི་ནང་མང་པོ་ཞིག་ང་ཏང་ཨིན་ན་ཌིཕ་རེནཊ་ཨི་ཝེན་ནི་ན་སྐལ་ཏེ་ནོག་ལེ། ཏེ་ད་ལོ་ང་ཏང་ཨིན་ན་ཙོགས་ལ་ཏེ་ནེ་ང་ཏང་ཨི་ཀེ་ཊ་གོ་རི་གསུམ་མི་ནང་ཕྲུ་གུ་ཚང་མ་སྐལ་ཅེས་སོང་།